መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ፣ ከክማ ልሙድ ሰልፍ ክሉ አርእስ አክባር። ሩአሳ መነዘመት ምጅልስ ቅራን ቫቲካን፣ አዘርባጃን ወሊብያ ልእከት አሰናይ ነድአው። ዲብ ብሪጣንያ ወካናዳ ለነብሮ ኤሪትርይን ዒድ ሕርየት እብ ነያረት ዐየደው። ዲብ ምዴርየት ሸዕብ መናሰበት 31 ሰነት ዒድ ሕርየት ገብአ። ጀዛእር ወኢጣልያ ዲብ ወጀዞት ጋዝ እትፋቅ ሐዲስ ክምሰል ፈርመያ ተአመረያ። ድወል አዕዳእ ሐሽም ሰቡዕ መትመንከል ሓለት ጀው እግል ክርዓት አተፈገያ። እትሊ ለሐልፋ ሰለስ አምዕል ዲብ ቡርኪና ፋሶ 50 ነፈር ትቃተለው። ምነ አርእስ አክባር እት ተፋሲል አክባር። ሩአሳ መነዘመት ምጅልስ ቅራን፣ ቫቲካን፣ አዘርባጃን ወሊብያ፣ እብ መናሰበት 31 ሰነት ዒድ ሕርየት፣ ዲብ ሸዐብ ወሕኩመት ኤሪትርያ ናይ አሰናይ ልእከት ነድአው። አሚን ዓም መነዘመት ምጅልስ ቅራን አንቶኒዮ ጉተሬሽ፣ ጳጳስ ፍራንሲስ ናይ ቫቲካን፣ ርኢስ ጅምሁርየት አዘርባጃን ኢልሃም ዐሊየቭ ወርኢስ ምጅልስ ርአሰት ሊብያ መሐመድ አልመንፊ ዲብለ ነድአወ ርሳለት፣ እግል ርኢስ ኢሳያስ አፈወርቂ ዓፍየት ወሰርገል ሽቅል፣ እግል ኤሪትርያ ወሸዐባ ህዬ ርህየት ወተጠውር ተምነው። ለሩአሳ እንዴ አትለው፣ ዕላቀት ክልኢተን ለድወል እግል ጠወሮት ለቦም ምራድ ሸርሐው። ዲብ ብሪጣንያ ወካናዳ ለነብሮ ኤሪትርይን ዒድ ሕርየት እብ ነያረት ዐየደው። እግል ለገንሕ ተቅሪር ምን መንሱራ ዑስማን። ዲብ ብሪጣንያ ወካናዳ ለነብሮ ኤሪትርይን፣ ምን ዮም 21 አስክ ዮም 23 ማዮ ዲብላ ነዘመው በርናምጅ፣ 31ይት ሰነት ዒድ ሕርየት፣ ሐበና ሕር ሕርያና እባ ትብል ስቅራት እብ ነያረት ዐየደው። ዲብ ብሪጣንያ መዳይን ለንደን፣ ማንቸስተር፣ በርሚንግሃም፣ ኒውካስል፣ ሼፊልድ፣ ኖቲንግሃም፣ ኮቨንትሪ፣ ሊድስ፣ ሚድልስብሮ፣ ካርዲፍ፣ ግላስጎ፣ ዌክፊልድ ወኤስተር ዲብላ ገብአ፣ እብ ዓዳት ወፈን ለተላ እሕትፋላት፣ ለመዋጥኒን መትነዛሞም ወውሕደቶም እንዴ አደቀበው፣ በራምጅ ወጠን እግል ልትዐወት ገለዶም አትሐደሰው። ዲብ መዲነት ለንደን እት ለገብአ ወዝያድ 2500 መዋጥኒን፣ ክምሰልሁማ ዲፕሎማሲን፣ አንፋር ለትፈናተያ መአሰሳት ብሪጣንያ ወሰብ ምህነት ለሐድረው ዲበ ሐፍለት፣ ሰፊር ኤሪትርያ ዲብ ብሪጣንያ ወአየርላንድ አሰይድ እስቲፋኖስ ሀብተማርያም እተ አስመዐያ ከሊመት፣ ለአምዕል ለነወረው ኩሎም ሐቆ ለሐመደ ሓድረት ሓለት ወጠን ወሄራር ለትኤተና በራምጅ ለከስስ ተውዴሕ ሀባ። መስኡል መሕበር ጃልየት ጅንስየት ብሪጣንያ ለቦም ኤሪትርይን አሰይድ መሐመድ መሕሙድ እብ ጀሀቱ፣ ተርጀመት ወአሀምየት ዒድ ሕርየት ኤሪትርያ እት ወዴሕ፣ እብ ፍንቱይ በረ ምን ወጠኖም ለህለው ኤሪትርይን ዲብ ከምከሞት ወጠንየት ወሕሽሞታት ወጠን ዲብ አስበቆት ዶር ዐቢ ክም ቦም ሸርሐ። ለዒድ ሄራር ታሪክ ሸዐብ ኤሪትርያ እግል ሕርየት ለትሸርሕ እብ ሙሲቀት ለተሌት ተምሲልየት ክምሰልሁማ እብ ዕፌ ዓዳት ናይር ዐላ። እሊ ክእነ ዲብ እንቱ፣ ዲብ ካናዳ መዳይን ቶሮንቶ፣ ሃሊፋክስ፣ ሞንትሪያል፣ ኦታዋ፣ ሃሚልተን፣ ኪችነር፣ ዊንድሶር፣ ረጃይና፣ ሳስካቱን፣ ካልጋሪ፣ ኤድመንተን፣ ቫንኩቨር፣ ብሩክስ ወዲብ ብዕዳት መዳይን ለነብሮ ኤሪትርይን፣ ዝክረት 31ይት ሰነት ዒድ ሕርየት እብ መሻረከት ውቅል ወእብ ነያረት ክም ዐየደዋ፣ ምን ኬን ለበጽሐተነ ሐብሬ ተአፍህም። እት ኩሉ ለመዳይን እብ ነያረት ለተዐየዳ ዒድ ሕርየት ኤሪትርያ፣ ከሊመት እብ መናሰበት ዒድ፣ ትልህያታት ዓዳት እብ እማት፣ አናሺድ አጀኒት፣ በራምጅ ሸባብ ክምሰልሁማ ለለአትፋግዕ ትልህያታት ዓዳት ለከምከማቱ ለዐላ። ፈርዕ ሐርስ ወአርድ አቅሊም ምግብ ጠለብ ወወጀዶት እንታጅ ሔዋን እብ ዓመት፣ ቀረቦት ሐሊብ፣ ቤጭ ወመዓር ህዬ ፍንቱይ እግል አትመቃርሖት ለለትናይት ወቀይ ክምሰል ሰርገለ ሐበረ። ዲብላ ፈርዕ መስኡል ቅስም ርዝቅ ሔዋን አሰይድ አማኑኤል ሀይሌ፣ ምስል ኤሪና እት ለወደየ መቃበለት፣ ጠወሮት ርዝቅ ሐይዋን ዲብ አተረዶት ወራታት ሐርስ ወእተይ ለደውለት እብ ጅምለት ወእብ ዓመት ዲብ አከዶት ደማነት ነብረ ህዬ ፍንቱይ ዶር ውቁል ሰበት ቡ፣ ዲብ እሊ መጃል እሊ ጅህድ ትሩድ ገብእ ክም ሀለ ሸርሐ። እንሱስ እንደ ትረዘቀ ባቅዕ ወካፊ እንታጅ እግል ለሀብ ለሔሰ ጅንስ ናይ አዳቃል አሽቃል ወመታብዐት ክምሰል ገብአ፣ ዓፍየት እንሱስ እግል አድመኖት በርናምጅ ዳውየት ወፍድይት እብ ርሒቡ ክምሰል ለአተላለ ለሐበረ አሰይድ አማኑኤል፣ ፍገሪት ናይ እሊ ህዬ ደህረት ሕማማት እብ ዓመት ናይ ገልሓይ ወብሮሴለ ህዬ ፍንቱይ ብዙሕ ክምሰል ነቅሰ ሐበረ። እብለ ገብአ ጅህድ፣ ሰነት 1991 እት ክል አምዕል ምን 2200 ሊትሮ ለኢለሐልፍ ለዐለ እንታጅ ሐሊብ፣ ሰነት 2021 እብ 276 ምእታይት ወዐቦት ክምሰል አርአ፣ ሰነት 1998 ሐድ 630 ለዐለ ዐደድ ዕሸል ንህብ ዲብ ሐድ 8000 ክምሰል ወሰከ፣ ወእት ክል ሰነት እስክ 80 ኩንታል መዓር ለልትረከብ ዲቡ ደረጀት ክምሰል ባጽሐመ ወደሐ። አሰይድ አማኑኤል እንደ አትለ፣ ውዛረት ሐርስ እግል ሐረስቶት አንሳት እግል አትናያት፣ ሐጋሙስ፣ አባግዕ፣ መነትል፣ ሰወሲት፣ አላት መሻቂ እብላ ክምሰል ሀበት፣ ዲብ ደወርሕ አፍያት ህዬ ሌጠ ሕዱድ ለዐለ ወጀዶት ስጋ ወቤጭ እግል ልረዘቆትመ ዝያድ 4 ሚልዮን ሰወሲት እብልሃ ወእብ ዐውል ራትዕ ዲብ ሐረስቶት ክምሰል ዋዝዐ ሐቆለ ሐበረ፣ እት ክል መጃል ለትነዘመ ተእሂላት እንደ ትወሰከ ዲቡ ለልትሐመድ አበርካት ክምሰል ወደ ሸርሐ። ዮም ዲብ መራክዝ ፍሑስ አቅሊም ምግብ እብለ ገብአ ናይ ላቦራቶሪ ፍሑስ መስከቡ ዕዳጋ ዐርቢ ላቱ ኦሮት መዋጥን እብ ቫይረስ ኮሮና ክምሰል ሐመ ተአከደ። እሊ ክእነ ዲብ እንቱ፣ ቫይረስ ኮሮና እንደ ጸንሐ ዲቡ፣ ዲብ እስብዳልየት አቅሊም ግብለት መራዐየት ሕክምነት ገብእሉ ለጸንሐ ኦሮት መዋጥን እንደ ሐየ ትሳርሐ። እብ አሳስ እሊ፣ እብ ዓመት ዐደድለ እብ ቫይረስ ኮሮና ለሐመው መዋጥኒን አስክ እለ ዮመቴ 9757 ባጽሕ ህለ። 9647 ምኖም እንደ ሐየው ለትሳርሐው፣ 103 እብ ሞት ለትፈንተው፣ ሰብዕ ህዬ ዲብ እስብዳልያት መራዐየት ሕክምነት ገብእሎም ለህሌት ቶም። ውዛረት ዓፍየት 27 ማዮ ሰነት 2022። ዲብ ምዴርየት ሽዕብ እብ መናሰበት 31ይት ሰነት ዒድ ሕርየት ዲብ ለትፈናተየ መአሰሳት ሕኩመት ለሸቁ ሸባብ ሸቃላ ለሻረከው ዲቡ ሳምን ገብአ። ለምን ዮም 19 አስክ ዮም 22 ማዮ ለትሰርገላ ሳምን፣ ዲብ ታሪክ ኤረትርያ ለረከዘ አሽቃላት ምህነት ወጅግራታት ማዕሉማት ዓመ ለከምክም ክምሰል ዐለ መስኡል በህለት ወኪል ኤሪና ሐበረ። መስኡል ተንዚም ሲያሰት መሕበር ወጠን ሸባባት ወደረሰ ኤረትርያ እቅሊም ቅብለት በሐር ቀያሕ ሻብ ተኪኤ ዘርኤ ህዬ፣ ዶር ሸባብ ዲብ አምጽኦት ሕርየት ወሕፍዘት እስትቅላል ወብንየት ወጠን እበ ለልብል ርእስ ሰሚናር ገብአ። ሙዲር ምዴርየት ሽዕብ አሰይድ አቡበከር ኢብራሂም እተ አስመዐ ከሊመት፣ መትነዛም እብ ዓመት ናይ ሸባብ ህዬ እብ ፍንቱይ አህምየታ ውቅል ሰበት ተ፣ እግለ ደቀቦቱ ለምዴርየት ዱሊት ክምሰል ተአከደ። ዲብ ደንጎባ፣ መሻርከት ለሸባብ፣ በህለት ሸባብ ለልትነፍዖ ዲቡ ወለደረሶ ዲቡ ጠለባት ለአትመመ መራክዝ እግል ልትበኔ፣ ናይ ተእሪክ ልግበእ ወትፋዝዖት ክቱባት ዲብ ወቅቱ እግል ልቅረብ፣ ዲብ ወቀሎት ፈዛዐት ወሐድረት ሓለት ለረከዘ ሰምናራት እብ ትሉሉይ እግል ልትነዘም፣ ሳምን ሸባብ መህረጀናት እግል ልትሸቄ ዲቡ፣ ክምሰልሁመ ወራታት ምህዞ ወስናዓት አትናያት እግል ልግበእ ዲቡ ለልብል አራእ ወፊናታት ቀርበ። ሸዐብ ዲብ አትሐላለፎት ለኢልትሐረክ ሙምተለካት እግል ልትሐፈዝ መስኡል መክተብ ሙጅተማዕ ኖተር አሰይድ ሰለሙን ነጋሽ ሊከ ቀደመ። ምስል ኤሪና እትለ ወደዩ መቃበለት አሰይድ ሰለሙን፣ ተእሪክ መክተብ ኖታሪ ዲብ ኤረትርያ ወአህምየቱ ሐቆለ ሸርሐ፣ ሐቆ ሕርየት እግል ዐውል በህለት ውዑል አትሐላለፎት ለኢልትሐረክ በህለት ሙምተለካት መስኡልየት እብ ፍንቱይ ለረፍዐት መአሰሳት ናይ ሙጅተማዕ ኖታሪ ዲብ ወርሕ ዲሰምበር ሰነት 1995 ዲብ ሐን እዳረት አቅሊም ምግብ ሽቅላ እግል ትታብዕ ክምሰል ቄመት ሸርሐ። ለግድ ሀደፍ ወአሽቃል ናይ ኖታሪ፣ መክተብ ኖታሪ፣ አማን ወራትዕ ዲብ መትነፋዕ ሙጅተማዕ ለገብእ ወሳይቅ ወሰቆት ወዲብ ፍዕል ለልውዕል ውራቅ ሸሃደት ሂበት፣ አከዶት ቃኑንየት ወሳይቅ ምልክየት እብ ሸዋሀደት አከዶት አትሐላለፎት ለኢልትሐረክ በህለት ሙምተለካት፣ ውክልና ወብዕድ ዲብ አሽቃል ቃኑን ከብተ ለቡ ወሳይቅ አከዶት ለከምክም ክምሰልቱ አሰይድ ሰለሞን ወደሐ። አሽቃላት ለመክተብ እበ ከስስ ተውዲሕ ዲብ ለህይበየ፣ አትመሞት ውዑል ዝቤ ለልትሐረክ ሙምተለካት፣ ውርስ እብ ገበይ ቃኑን፣ ውርስ እብ ወሳኔት አው ህዬ ፊና፣ ህያብ፣ አትመሞት ካፈሎት ወዐፍሽ አትሓለፎት አው ቃየሮት ዐፍሽ ክምሰልሁመ አሽቃላት አትሓላልፎት እብ ሕኩመት ለትዋዛዕ አብያት ክምሰል ልትረከብ ዲቡ ሐበረ። መስኡል መክተብ ናይላ በህለት ናይ ኖታሪ አቅሊም ምግብ አሰይድ ሰለሙን ነጋሽ ዲብ ደንጎበ፣ ምን ሰነት 2018 እስክ ሰነት 2021 ሐድ 12,873 ፋይል ክምሰል ካበተ ሐበረ። ነፈር መክተብ ጀብሀት ሸዕብየት እግል ዲሞቅራጥየት ወዐዳለት ምዴርየት ሀበሮ ገዲም ምናድል መሐመድ ዐሊ እብራሂም ዐትማን ዐሊ ጆን፣ ዮም 27 ማዮ ዲብ 73 ሰነት ዕምሩ እብ ሕማም አስተሽሀደ። እሰነት 1968 ዲብ ንዳል እግል ሕርየት ኤሪትርያ ዲብ ጀብሀት ተሕሪር ኤሪትርያ ለተሓበረ፣ ወሰነት 1971 ዲብ ቅዋት ጀብሀት ሸዕብየት ተሕሪር ኤሪትርያ ለተሓበረ ምናድል መሐመድ ዐሊ፣ ቀደም ሕርየት ዲብ ዴሽ ቅታል፣ ፈርዕ ሕፍዘት ስላሕ ወእዳረት ሙጅተማዕ እብ ለትፈናተ ደረጃት ሰልጠት ሐቆ ሕርየት፣ ምን ሰነት 1989 እስክ አምዕል እስትሽሃዱ፣ ዲብ መክተብ ጀብሀት ሸዕብየት ዲሞቅራጥየት ወዐዳለት ምዴርየት ሀበሮ እንደ ትወዘዐ፣ እግል ሸዐቡ ወጠኑ እብ መሰበል ለከድመ ምሒርባይ ቱ። ገዲም ምናድል መሐመድ ዐሊ እብራሂም በዐል ፈረዕ ወአብ አርበዕ ውላድ ቱ። ዐደት ቀብሩ ህዬ ዮም 27 ማዮ ዲብ አካን መቅበረት ምሒርበት ምዴርየት ሀበሮ ተመት። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ፣ እብ እስትሽሃድ ገዲም ምናድል መሐመድ ዐሊ እብራሂም ዑትማን ዐሊ ጆን ለሰምዐዩ ሐዘን መሪር ዲብ ሻርዕ፣ እግል ዓይለቱ ምስሉ ለናደለው መሻቂቱ ኤማን ወሰብር ለህበክም ልብል። ሐይሰ ሙተቅብለትነ ምን አክባር ቀበት ዐድ ለንትዐደ ዲቡ አክባር ካርጅ ቱ። ጀዛይር ወኢጣልያ ዲብ ወጀዶት ጠቢዐታይ ጋዝ ለረከዘ እትፋቅ ሐዲስ ክምሰል ፈረመያ ተአመረ። ለውፋቅ እት ርኢስ በለት ርኢስ ጀዛይር ዐብደልመጂድ ተቡን፣ ማለ 26 ማዮ ምስል ርኢስ ኢጣልያ ሰርጆ ማቴሬላ ወብዕዳም ውቁላም ሰብ መዝ ናይለ ደውለት ዲብ መዲነት ሮማ እት ለወደው እጅትማዕ ላቱ ለትባጽሐ። ምናተ ፈዓልየት ለእትፋቅ ምዶል ክምሰል አስተብደ ሕቡር ይሀለ። ርኢስ ኢጣልያ ሰርጆ ማቴሬላ ደውለቱ ምን ሔገዮት ቀረቦት ጋዝ ሩስያ ሕር እግል ትግበእ ምን አልጄርያ ቅያስ ብዙሕ ለቡ ጠለብ ክምሰል ለአትሐዝያ ሸርሐ። ርኢስ ዐብደልመጂድ ተቡን እብ ጀህቱ፣ ጀዛይር ምን ኢጣልያ እንደ ሐልፈት ዲብ ብዕዳት ድወል አውሮጳመ ጠቢዕያታይ ጋዝ እግል ተስዲር እግል ተአተላሌ ስተት ክምሰል በ አፍሀመ። ምናተ 40 ምእታይት ቀረቦት ጋዝ ኢጣልያ ምን ሩስያ ክምሰልቱ ለሸርሕ ተቅሪር፣ ለደውለት ምን ጀዛይር ለተአትዩ ጋዝ ምን ሔገዮት ዲብ ሩስያ እግል ለአንግፈ ለህሌት መቅደረት ጨባብ ክምሰልተ ሸርሐው። ድወል አዕዳእ ሐሽም ሰቡዕ መትመንካል ሓለት ጀው እግል ከርዓት ምስዳር ሻፍግ እግል ልትነሰእ ዲብ እትፋቅ በጽሐው። ለድወል እግል አልማንያ ወድያሁ ለአስመነያ እጅትማዕ በህለት፣ ዲብ አልማንያ ወድያሁ ለአስመነያ እጅትማዕ ውቁላም ሰብ መዝ ለለመጽኡ መሻክል ዲብ ለዐበ መጽእ ክምሰል ሀላ፣ መትመንካል ሓለት ጀው እግል ክርዓት መትነፈዓት ፈሐም እግል ልንቀስ ወልትጀደድ ጣቀት እግል ልውዓል እብ መፋሀመት ክምሰል ትባጽሐ ዲቡ እሙራት ሀለየ። እምበል እሊ፣ ለድወል ዲብ ሕፍዘት ብዝሔ ሕያያ እብ ለትወቀላ ክምሰል ሸቅያመ ዲብለ መናሰበት ዲብ እትፋቅ በጽሐየ። ሐሽም ሰቡዕ ካናዳ፣ ፈረንሰ፣ አልማንያ፣ ኢጣልያ፣ ጃፓን፣ ብሪጣንያ፣ አሜሪካ ወእትሓድ አውሮጳ ሸምል። ለዐበ ናይ ፕትሮል ጠቢዐታይ ጋዝ ጠለባተን ዲብ ሩስያ ለልተንከብ ብዝሓት ድወል ምውዳቅ ጸሓይ ዲብ አብጠሮቱ ምስዳር ዲብ ነሰእ ዲቡ ለህለያ ወቅት፣ ናይ ድዋር ዲብ ብቆት ለኢለአቴ መትነፈዐት ጣቀት እግል ልርሐብ ክምሰል ቀድር ጌማም ሀለ። ለድወል ሩስያ እግል አትጋነዮት ወድያሁ ለህለያ ዐመልያት ክቡድ መሻክል ወመሕበራይ እቅትሳድ ሳድፈን ክምሰል ሀለ ተቃሪር ለአፍህም። እትሊ ለሐልፈ ሰለስ አምዕል ዲብ እንክር ምፍጋር ጸሓይ ቡርኪና ፋሶ እለ ገብአ ህጁም እርሃብ አንፋር ዴሽ ለልትረከበ ዲቦም ምን ልውሕዶ ሕምሰ ነፈር ክምሰል ቀተው ምን ለባካት ለትነሸረ ከበር ለሐብር። ለህጁም ሐቆላ ዲብ ክፍለት 2021 ዲብላ ባካት ለገብአ ወአርወሐት ዝያድ 130 ነፈር ለአፍና እለ ሸብህ ብቆት ለዐበ ከሳር ለአጅራ ጋብእ ህላ። እብ አሳስ ለተቅሪር ዲብ እንክር ምፍጋር ጸሓይ ቡርኪና ፋሶ እት ቀበት ለሐልፈት ክልኦት ወሬሕ እብለ ገብአ ህጁም እርሃብ ዝያድ 200 ነፈር ትቀተለው፣ ዐስሮታት አለፍ ህዬ ምን መሳክቦም ሽዑትራም ሀለው። ሕኩመት ለዛህረት እግል ትክራዕ በህለት፣ ለሕኩመት ዛህረት ዲብ ክርዓት ዲብላ ባካት ርሒብ ዐመልያት ዐስከርየት ትወዴ ክምሰል ህሌት ምንመ ትሸርሐ፣ አስክ እላ ለትረከበት ፍገሪት ክምሰል ይህሌት ናይ ቅሩብ ሙተቅብላት ሸርሐው። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ሩአሳ ሙነዘመት ምጅልስ ቅራን፣ ቫቲካን፣ አዘርባይጃን ወሊብያ ልእከት አሰናይ ነድአው። ዲብ ብሪጣንያ ወካናዳ ለነብሮ ኤረትርዪን ዐድ ሕርየት እብ ነያረት ዐየደው። ዲብ ምዴርየት ሸዐብ መናሰበት 31ይት ሰነት ዒድ ሕርየት ሰርገለ። ጀዛይር ወኢጣልያ ዲብ ወጀዶት ጋዝ እትፋቅ ሐዲስ ክምሰል ፈርመያ ተአመረየ። ድወል አዕዳእ ሐሽም ሰብዑ መትመንካል ሓለት ጀው እግል ክርዓት አተፋገየ። እትሊ ለሐልፈ ሰለስ አምዕል ዲብ ቡርኪና ፋሶ 50 ነፈር ቀተለው። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐለ አክባር ዲብ ልታም ሀላ። ወደሐን።